ཚང་མ་ལ་ཇུ་ལེ། ཏེ་ནེ་ང་པདྨ་ཚེ་རིང་ཧེཌ་མཱས་ཊར་ཧའི་སི་ཀུལ་ཆུ་མ་ཐང་། ཏེ་ནེ་ངའི་ཀ་ཧེཌ་མཱས་ཊར་ཏེ་ནེ་2018ཕ་ལ་ཨིན། ང་ཏང་མོར་ནིང་ཨེ་སེམ་བླི་ཏེ་ནེ་ང་ཏང་ཧབ་ཏེ་ནང་ང་ཏང་ཞག་དྲུག་པོ་ཏེ་ནེ་ང་ཏང་སོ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 ་ཝེ་ནང་ང་ཏང་ཀན་ཌག་མཛད་དུག་ཡ་ལེ། ཞག་ཅིག་ང་ཏང་ཊི་ཅརས་ཊོག་ཨིན་འགྲོ། ཞག་ཅིག་ང་ཏང་ཡོ་ག་ཨིན་འགྲོ། ཏེ་ནེ་ཞག་ཅིག་ང་ཏང་མར་ཤལ་ཨརཊ་ཨིན་འགྲོ། ཞག་ཅིག་ང་ཏང་ལེ་ཟི་ཡམ་ཨིན་འགྲོ། སོང་པ་སང་ཨི་ཙོགས་ལ་ཊའིམ་མེ་ནེཇ་མེནཊ་པོ་ཏེ་ནེ་ཨི་ཙོགས་ཤིག་ངའི་སྐུལ་ལི་ནང་ཡོད་ལེ། 15མི་ནིཊ་སི་སྔ་ལ་སི་ཊཱཊ་ཆ་ནོག་ལེ། ཏེ་ནེ་ཨི་15མི་ནིཊ་སི་པོ་ཏེ་ནེ་ཊའིམ་མེ་ནེཇ་མེནཊ་པོ་ཀ་ལེ་ཨི་ཟུག་ཤིག་མཛད་དེ་དུག་གི་གཞུང་ང་ཏེ་ནེ་ཀ་ལཱས་གཉིས་ཀོན་ཊི་ནིའུ་མཛད་དེ་སྟིང་ནེ་པི་རི་ཡོཌ་གཉིས་ནན་ཏེ་སྟིང་ནེ་ཏེ་ནེ་ང་ཏང་ཡང་ཊི་བྲེག་ཅིག་ཁ་ལ་ལེ་ཏེ་ཙོགས་ཤིག་སལ་དུག། ཏེ་ནེ་ཀ་བོའི་བཞག་སྟེ་ཏེ་ནེ་ང་ཏང་ཕྲུ་གུ་ནེ་ནང་ཏེ་ནེ་ང་ཏང་རི་ལེགས་ཕིལ་ཆ་རུག། མི་ནུག་ལེ། ཆུ་མ་ཐང་གྲོང་པ་60ཟ་ཅིག་མི་ནུག་ཡ་ལེ། ཏེ་ནང་པ་རའི་མ་རི་སེག་ཤན་ནི་ནང་ཕྲུ་གུ་25ཟ་ཅིག་ཡོད་ལེ། ཏེ་ནེ་གང་བོའི་ཧེ་སབ་བི་ཇ་སེ་ཕྲུ་གུའི་རོལ་པོ་མ་མང་པོ་ནོག་ལེ། ཁོང་ང་ང་ཅ་ཊི་ཅིང་ཨེཌས་ཉམ་པོ་ལྷབ་བེ་ལེ། ཏེ་ནེ་ཡང་ང་ཅ་ལུ་ནང་ཉམ་པོའང་ཁོང་ལྷབ་བེ་ལེ། ཏེ་ཏིང་མོ་ཏེ་ནེ་ང་ཅི་སྤེ་ཤལ་ཏེ་བོ་ཡོད། ཏེ་ནེ་ལཱསྚ་པི་རི་ཡོཌ་པོ་ཁྱེར་ཏེ་ན་ཏེ་ནེ་ང་ཅི་ཨི་ཝི་ནིང་སར་ཀལ་ཞུས་ཏེ་ན་ཏེ་ནེ་ཕྲུ་གུ་ན་ཁྱེར་ཏེ་ན་པེར་ལར་ནིང་ཅོ་ཅེས་སི་ཕིའ་ཏེ་ནེ་ང་ཅི་ཚང་མ་ཉམ་པོ་བོར་ཏེ་ཚང་མ་ཧྲེས་ཏེ་གུ་རུབ་གསུམ་བཞི་བཞི་ན་བོར་ཏེ་ཏེ་ནེ་ཏེ་བོ་ཅོ། ཏེ་ན་ཏེ་ནེ་ང་ཅི་ཊོ་པིག་སོ་སོ་བོར་རད་པིན། ཏེ་ནེ་ཧབ་ཏ་ཅིག་ཅིག་ཏེ་ནེ་ང་ཅི་སོ་ཤལ་ཨི་ཤུའི་ཁ་ཏེ་ནེ་ང་ཏང་ཆུའི་ཁ་བོར་རད་ན། Hello everyone. Water is used to operate water mill. ཏེ་ནེ་ཨི་ཙོགས་གུན་ཀ་ཟུག་ཤིག་རག་ཟེར་པ་སང་ན་ཏེ་ནེ་ཁོ་ནང་ཟེར་དུག་ག་ལ་ལེ་ཀི་ང་ཡ་ཨི་ཚང་མའི་ཁ་ནེ་ཁྱེར་ཏེ་ན་ང་ཡ་ཨིན་ཕོར་མེ་ཤན་ང་ཡ་ཁྱེར་ཏེ་ན་རྒྱལ་ལ་ཨའི་ཌི་ཡས་གུན་རྒྱལ་ལ་ཐོབ་པ་རག། ཨིན་ཕོར་མེ་ཤན་རྒྱལ་ལ་ཐོབ་པ་རག་ཟེར་ཏེ་ཧ་ལ་ལེ། ཏེ་ནེ་ཨི་ཁ་ཁྱེར་ཏེ་ན་སིརཕ་སི་ཊུ་ཌེནཊ་ཅིག་པོ་མན་པ་ཁྱེར་ཏེ་ན་ཏེ་ནེ་ཁོ་རང་གུན་ནི་པེ་རེནཊས་ནང་ཚང་མ་ཧ་ལ་ལེ་ཨི་ཙོགས་ཨེག་ཊི་བི་ཊིས་གུན་ནི་ཁ་ནེ་ཁྱེར་ཏེ་ན་ཕྲུ་གུ་ལ་རྒྱལ་ལ་ལོབས་དུག། ཕྲུ་གུ་ལ་མ་ཧྲན་ཏེ་ཕན་ཐོགས་དུག་ཟེར་ཏེ་ཁོ་མ་ཧྲན་ཏེ་ཐད་པོ་དུག། ཏེ་ནེ་ཡང་ང་ཏང་ཝེསྚ་ག་བོར་ར་ན་ཏེ་ན་ཙོགས་ང་ཅི་ཅེན་ཇ་ཅེན་ཏེ་ནེ་ཧབ་ཏེ་ན་ཅེན་ཇ་ཅེན་ཅེན་སོང་ཏེ་ནེ་ལཱསྚ་པའི་ཁ་ཏེ་ནེ་སུ་ཀ་སེ་ཊར་ཌེ་ཙོགས་པ་ཏེ་ནེ་ཏེ་བོའི་ཁ་ཏེ་ནེ་ང་ཅི་ཁོང་ན་པར་ཛེན་ཊེ་ཤན་བཏང་ཅོ། ཏེ་བོ་ཏེ་ནེ་ང་ཏང་ཌའི་རེག་ཊར་སྐུ་མདུན་ཏེ་ནེ་ཌོག་ཊར་སབ་དར་ཨ་ལི་ཁོང་རང་ཏེ་ནེ་ང་ཅི་ཀོ་མུ་ནི་ཊི་ཀ་ལ་སིས་2021ན་ཏེ་ནེ་བཏང་ཙ་ན་ཏེ་ཀ་ཁོང་སྐྱོད་དེ་ཁོང་ཡང་མ་ཐད་པོ་སྐྱོད་དེ་ནེ་ཁོང་ཏེ་པྲོ་གྲམ་པོ་གཟིགས་སེ་ཏེ་ང་ཅི་གུ་རུབ་ཌིས་ཀ་ཤན་ཕྲུ་གུ་ནེ་ཅོ་ཁན་པོ་གཟིགས་སེ་ཨོན་ದ་སྤོཊ་གཟིགས་སེ་ཁོང་ནེ་མ་ནེ་ཨེ་པྲི་སི་ཨེ་ཤན་ཨེ་པྲི་ཤི་ཨེཊ་རྒྱལ་ལ་ཅོ་ར་ང་ཅི་སི་ཊಾཕ་ཚང་མ་ཇེ་ཚང་མ་མ་ཨི་བོ་བདེ་མོ་དུག་ཞུས་སེ་ཏེ་ནེ་ཕར་ལ་ང་ཅང་མ་སྤོབས་པ་སྐྱེས་སེ་ཏེ་ནེ་ཏེ་བོ་ང་ཅི་ཏེ་རུང་ཀོན་ཊི་ནུ་ཊི་བོར་ཏོ་ཏེ་བོ་མ་ཕྲུ་གུ་ནེ་ཕན་ཐོགས་པོ། ཏེ་ཏིང་མོ་ཏེ་ནེ་ང་ཅི་ཕི་ཏོ་ཨ་ཞི་ཁ་ཏེ་ནེ་ང་ཏང་ཆུ་སི་ཀུལ་བོ་ཨོཕ་སོང་པ་སང་ཏེ་ནེ་ཁོང་ཞི་རང་ཕལ་ཆེར་ཁ་ཏེ་ནེ་ཁོང་ནེ་ཅ་ཁྲུལ་ཐུ་ཡང་རོག། ད་ཅིག་ན་སྟས་ཏེ་ཁྱོང་ན་ཨི་ཙོགས་སལ་ཅེས་སི་ཀ་ན་ཏེ་ནེ་ང་ཏང་ཕྲུ་གུ་ཞིག་གི་ནང་ཏེ་ནེ་ཇང་ཕུཌ་ནང་ཨེ་ཝེར་ཅོ་ཅེས་སི་ཀ་མ་ཧྲན་ཏེ་རོགས་ཆེན་མོ་ཞིག་ཨིན་ཏིག་དུག་ཡ་ལེ། ཅ་ཁྲུལ་ཐུ་སེ་ཏིང་པོ་ནེ་ཏེ་ནེ་ཁོང་ནེ་ཡང་ཏེ་ནེ་ཨི་ཝི་ནིང་པྲོ་གྲམ་ཞུས་སེ་ཏེ་ནེ་ཁོང་ནེ་འགོ་འཛུགས་ཅོ་ཀ་བོ་ཁྱེར་ཏེ་ནེ་ང་ཏང་ཏེ་ང་ཅི་ཁ་ཐི་ཊར་ཀ་ལབ་ཞུས་སེ་ཁོང་ནེ་ཏེ་བོ་རི་པར་ཨ་ཟུག་ཅོས་སེ་ལིཌ་ཅོས་སེ་ཏེ་ནེ་ཕྲུ་གུ་ན་ཁྱེར་ཏེ་ནེ་ཞག་ཐུང་ཏེ་ནེ་ང་ཅི་ཀལ་ཅར་པྲོ་གྲམ་ཞིག་ཏེ་ནེ་ཁོང་ན་ལབ་པ་ཏེ་ནེ་ཀལ་ཅར་མང་ཆེ་ཏེ་ནེ་ང་ཅི་ཕོག་སོང་ཨིན་ན་ང་ཅི་ཤེས་བཏང་སེ་ཕོག་ཌན་སི་ཨིན་ན་ཕོག་མིའུ་ཟིག་ཨིན་ན་ཏེ་ཚང་མ་ལབ་ཅེས་པོའི་ཁ་ནེ་ཏེ་ཕྲུ་གུ་ན་མ་ཕན་ཐོགས་ཆ་རུག། ཏེ་ནེ་ཁོང་མ་ཏེ་ནེ་ཀལ་ཅར་བོ་ཏེ་ནེ་ང་ཅི་ཏེ་ཕན་ཐོགས་སམ་ཅི་ཕི་ཞུ་ན་ཏེ་ནེ་ང་ཏང་ཕོག་སོང་ལབ་ཅེས་སི་ཁ་ནེ་ཏེ་ནེ་ང་ཏང་སྔུན་ལ་ང་ཏང་ཅི་རིགས་ཡོད་པིན་ཚིར་ཁ་ཅི་རིགས་ཡོད་པིན་ཏེ་ཚང་མའི་སྐོར་ལ་པུ་ར་རྒྱུས་ཆ་རུག། ཉམ་པོ་ཏེ་ནེ་ང་ཏང་ཀལ་ཅར་ཏེ་ནེ་ཕོག་སོང་ཨིན་ན་ཁྱེར་ཏེ་ན་ཏེ་ནེ་ང་ཏང་ལེང་གུ་ཨེཇ་པོ་རྒྱལ་ལ་ཅོ་ཅེས། ཏེ་ལ་དྭགས་སི་ལེང་གུ་ཨེཇ་པོ་ཏེ་ནེ་ཕྱུག་པོ་གྱུར་ཅུག་ཅེས་སི་ཕིའ་ཏེ་ནེ་ཕོག་སོང་ངོ་ཏེ་ནེ་ང་ཏང་པི་རི་ཛརབ་ཅོས་སེ་བོར་གོས་ཤེས་པོ་མ་ཁག་ཅན་དུག། ཏེ་སོང་པ་སང་ཏེ་ནེ་ང་ཅི་ཀལ་ཅར་པི་རི་ཛར་ཝེ་ཤན་ནི་ཀ་ཏེ་ནེ་ང་ཏང་སེལ་ལུགས་པོ་ཏེ་ནེ་སྲུང་སྐྱོབ་ཅོ་ཅེས་སི་ཁ་ཏེ་ནེ་ང་ཅི་ཤེས་ཏང་ཡོད། ག་བེ་ན་ཏེ་ནེ་ང་ཅི་ཕོག་སོང་བཏང་ཅུག་ཅེས་ཏེ་ན་ཞབས་བྲོ་བཏང་ཅུག་ཅེས་གཞུང་གླུ་བཏང་ཅུག་ཅེས། ཁ་ནེ་མ་ཕན་ཐོགས་སོང་། ཕྲུ་གུ་ཚང་མ་ཏེ་ནེ་སློབ་གྲྭ་ཁ་ཡོང་ཅེས་ལ་ཏེ་ནེ་ཁོང་མ་སྐྱིད་པོ་ཚོར་དུག། སིལ་ཅེས་སི་ནང་མ་འདོད་པ་མ་ཆེན་མོ་སྐྱེ་རུག། ཏེ་ཏིང་མོ་ནེ་ཁོང་ན་ཁྱེར་ཏེ་ཨི་བི་ཁ་ནེ་ཏེ་ནེ་ང་ཅ་ཁོང་ན་ཕྲུ་གུ་ན་ཀ་མ་མང་པོ་ཞིག་ཐོབ། ག་བེ་ན་ཏེ་ནེ་ང་ཅ་ཊེ་ཌི་ཤ་ནལ་ཏེ་ནེ་ཌན་སི་ལབ་སེ་ཏིང་མོ་ནེ་ཁོང་ན་ཆབ་ཀན་རྩེ་སེ་ན་ཏེ་ནེ་ང་ཅ་ ཀ་ལ་ཨུད་སབ་ན་ཏེ་ནེ་ཡུ་ཊི་ལ་དྭགས་རི་པར་ཛེནཊ་ཅོས་སེ་ཏེ་ནེ་ང་ཅ་ནེ་ཤ་ནལ་ལེ་ཝེལ་ཁ་ཏེ་ནེ་2021ན་ཆ་ཅེས་སི་སྐབས་སོ། ཏེ་ན་ཚོ་ཏེ་ནེ་མདང་2020བུད་ཚར་ཁན་2022ལོ་ཏེ་ནེ་ང་ཅ་ནོ་མོ་ཞིག་ཨི་ཁ་ནེ་ཏེ་ནེ་སྒྲ་སྙན་ཚོགས་ཅེས་སི་ན་ཏེ་ནེ་ཡུ་ཊི་ལེ་ཝེལ་ནེ་སེ་ལེཀྚ་སོང་སྟེ་ཏེ་ནེ་ནེ་ཤ་ནལ་ལེ་ཝེལ་ཁ་ཏེ་ནེ་ཡུ་ཊི་ལ་དྭགས་རི་པར་ཛེནཊ་ཅོས་སེ་ཏེ་ནེ་ཁོང་པར་ཊི་སི་པེཊ་ཅོ། ཏེ་ན་ཚོ་ཡང་ང་ཅ་ཐུ་ཡང་ནོ་ནོ་ཅིག་ཅིག་ཏེ་ནེ་བཅུ་པའི་ནང་སིལ་ཁན་ནོ་ནོ་ཅིག་ཅིག་ཏེ་ནེ་ང་ཏང་པ་རི་ཤ་པེ་ཅར་ཅེ་ན་ཏེ་ནེ་ཨི་ཁ་ནེ་ཡང་ཨོན་ལའིན་ཏེ་ནེ་ཁོང་ཡང་ཏེ་ཀ་ཨེ་སེ་བྲིས་ཏེ་ཀོ་ཤན་ཅོས་སེ་ཏེ་ན་སེ་ལེཀྚ་སོང་སྟེ་ཡང་ཏེ་ནེ་ཨི་ནེ་ལྡི་ལི་ཚུགས་པ་ཆ་ཅེས་སི་ཁོང་ང་སྐབས་ཐོབ། ཏེ་ནེ་ང་ཏང་པ་རའིམ་མི་ནིས་ཊར་མོ་དི་སྐུ་མདུན་དང་མཉམ་པོ་མཇལ་ཅེས་སི་སྐབས་ཐོབ། ཏེ་ཚོ་ཏེ་ནེ་ཀ་བོ་ཞུ་ན་ཏེ་ནེ་ཨི་ཁ་མཉམ་པོ་ཏེ་ནེ་སིལ་ཅེས་ཅིག་པོ་མན་པ་ཏེ་ནེ་ང་ཏང་ཀོ་ཀུ་རི་ཀུ་ལར་ཨེག་ཊི་བི་ཊིས་ན་ཤེད་བཏང་གི་ཅེས་པོ་མ་ཁག་ཅན་འདུག། जब मैं पढ़ के थोड़ा बोर हो जाती हूँ, तब मुझे ट्रेडिशनल इंस्ट्रूमेंट्स बजाने में मज़ा आता है और मुझे थोड़ी खुशी सी भी महसूस होती है। और दूसरी ये कि शाम को हम 4 बजे के बाद घर ना लौट के जाके हम यहाँ पर पढ़ाई करते हैं, अपना गृह कार्य लिखते हैं। उससे मुझे ये लगता है कि इसका फ़ायदा हमारे में बहुत सारे चेंजेस आ रहे हैं, जैसे कि हम गैजेट्स को इस्तेमाल नहीं करते हैं यहाँ पर बैठने के बाद, तो हम इन जैसे गैजेट्स और इंटरनेट सबसे हम दूर रहते हैं। ཇུ་ལེ་ཚང་མ་ལ། ཏེ་ནེ་ང་ཨི་ཆུ་མ་ཐང་ཡུལ་ལེ་ཏེ་ནེ་བི་སི་ཅེར་མེན་ཅིག་ཨིན་ལེ། ཏེ་ནེ་དགེ་རྒན་ཏེ་ནེ་ཕ་མ་གཉིས་ཀའི་བར་ལ་མ་མཐུན་འབྲེལ་རྒྱལ་ལ་ཡོད་ལེ། ཏེ་ནེ་ཏེ་བ་ཡང་ཀ་ནེ་ཡོན་ཏན་ལ་ཊི་ཅར་བོ་བཙལ་ལེ་ཁྱོང་ནང་ཏེ་ནེ་ཁོ་རང་དང་ཏེ་ར་ར་མ་ན་བཙལ་གོའང་མི་ནུག་ལེ། སེབ་ཕྱོགས་ནེ་ཏེ་ནེ་ཡོན་ཊི་ཅར་གུན་བཏང་སྟེ་ཡོན་ཏན་ལ་བུ་མོ་རྒྱལ་ལ་སིལ་ཁན་གུན་ཁྱོངས་ཏེ་བཏང་འདུག་ལེ། ང་ཞ་ཨའི་སི་ཊི་ལེབ་བི་ནང་སོང་སྟེ་ཡང་སབ་ཇེཀྚ་ལབ་པ་དེ་ལེ། ཀ་བོ་ཁྱེར་ཏེ་ན་མང་སང་ཞག་དུང་ཀ་ལཱས་ནང་འདུག་ཨིན་སང་ཨའི་སི་ཊི་ལེབ་བི་ནང་ཁྱེར་ཏེ་མ་ཨིན་ཊ་རེསྚ་ཡོང་རག་ཡ་ལེ། ཏེ་ནེ་ཡང་ཕྲི་པི་རི་ཡཌ་ཁ་ང་ཞ་ལའི་བྲེ་རི་ཡ་ཆ་ཀ་ཁྱེར་ན་སི་ཊོ་རི་བདེ་མོ་བདེ་མོ་རིག་སིལ་ཅེས་ཅཱནས་ཐོབ་འདུག་ཡ་ལེ། ཡང་ང་ཞའི་ཨའི་སི་ཊི་ལེབ་བི་ནང་ཧེལཐ་ཨེན་ཝེལ་ནེས་སྐོར་ལ་ལབ་པ་དེ་ཡ་ལེ། ཏེ་བོ་ང་ཞའི་ཕི་ཡ་མ་ཧེལཔ་ཕུལ་རག་ཡ་ལེ། ཏེ་ནེ་ཡང་ང་ཡ་ལེ་བོ་རེ་ཊོ་རི་ཡང་ཆ་དེ་ཡ་ལེ། ཏེ་ནེ་སའེན་སི་ལེབ་བི་ནང་ང་ཞ་ཨེགས་པི་རི་མེནཊ་མང་པོ་ཞིག་ལབས་ཡ་ལེ། ཀ་བོ་ཁྱེར་ཏེ་ན་མ་ང་ཏི་སའེན་སི་པོ་ཁྱེར་ཏེ་ན་མ་ཁག་ཅན་ཨིན་ནོག་ཧ་ལེ། ཀ་བོ་ཁྱེར་ཏེ་ན་ང་ཏི་ནེ་ཅུ་རལ་ཨི་ཟུག་ན་འགྲུལ་ཨིན་ཡོད་ཁན་ཚང་མ་པུ་ར་སའེན་སི་ནང་རི་ལེ་ཊེཌ་ཨིན་ནོག་ཧ་ལ་ལེ། ཏེ་ནང་ཡང་ང་ཞ་སེ་ཊར་ཌེ་རིམས་ང་ཞ་ཨི་ཀ་སི་པོརཊས་ཨཕ་ཊར་ལན་ཆ་སི་པོརཊས་སེ་ཅེས་སི་ཅཱནས་ཐོབ་པ་དེ་ཡ་ལེ། ཏེ་བོ་ཁྱེར་ཏེ་ན་ང་ཞ་མ་སྐྱིད་པོ་ཚོར་ར་རག་ཡ་ལེ། ང་ཞའི་སུ་ཀུལ་ལི་ནང་ཏེ་ནེ་གཟའ་བར་ལ་ཏེ་ནེ་པེ་རེནཊས་ཊི་ཅར་མི་ཊིང་ཟེར་ནེ་ང་ཞ་མི་ཊིང་གཉིས་ཡ་གསུམ་རིག་ང་ཞ་ཨི་ཀ་སུ་ཀུལ་ལ་ང་ཞ་ཆད་ཀ་བོའི་ཁ་ནེ་ཏེ་ནེ་ཕ་མ་དང་ཡུལ་པ་དང་ཏེ་ནེ་སློབ་གྲྭ་ཁང་བར་ལ་མཐུན་ལམ་ནང་འབྲེལ་རྒྱལ་ལ་ལུས་འདུག། བཅུ་པ་ཚང་མ་ཏེ་ནེ་ང་ཞའི་ཀ་ལེ་ཁྱེར་ཏེ་ད་ལོ་རང་ལོ་དྲུག་ཐལ་འགྲུལ་ཏེ་ནེ་ལེ། ཏེ་ནེ་ཏེ་ནང་10th ཨེག་ཛམ་ནང་100ནང་ནེ་100དག་ས་ཚུགས་པ་ཡོད་ཡ་ལེ། ཏེ་ནེ་ཀ་ལེ་པདྨ་ཚེ་རིང་གཙོས་ཏེ་ཚང་མའི་རོགས་བཀའ་དྲིན་ལ་ཏེ་ནེ་དགེ་རྒན་ཚང་མ་དགེ་རྒན་ཁ་ཅིག་མཚན་ལ་བཞུགས་ཏེ་ཡང་ཏེ་ནེ་དེ་རིང་ཉེ་རང་བཞུགས་ཏེ་ན་མ་ནེ་འོ་མ་ནེ་མི་ཟེར་ཁན་ཁ་ཀྱང་འདུག་དང་པོ་མ་ཟེར་སོང་ང་ཞ་རང་མཐོང་ཟིན་ཡ་ལེ། ཡང་ལོག་ཌའུན་ནང་ཡུལ་ཚང་མའི་ནང་སུ་ཀུལ་བན་སོང་སྟེ་ནོག། ཡང་ཨོན་ལའིན་ཨེག་ཛམ་འགྲུལ་ཏེ་ནོག། ཨིན་ན་ང་ཞའི་སུ་ཀུལ་ལ་ཏེ་ཙོགས་ཏེ་ཙམ་ཀ་ལཱས་མ་སོང་པུ་ཅི་ས་ཕ་མ་དགེ་རྒན་སློབ་ཕྲུག་ཚང་ཀ་ཅིག་ཅོས་ཏེ་ང་ཞ་ཚང་མ་ད་ཨི་ཟུག་ཡོན་ཏན་ཁག་ཅན་ཨིན་ནོག་ལ་ཀ་ལེ་མོལ་ཁན་བདེན་པའི་ཨིན་ནོག་བསམ་སྟེ་ང་ཞ་ཕ་མ་ཚང་མ་དག་ས་དགེ་རྒན་ནང་རྒྱལ་ལ་ཡོད། སྔོན་ལ་རྒྱལ་ལ་ཡོད། ཏེ་བོ་ཀ་ལེ་བཀའ་དྲིན་ཨིན་ནོག་བསམ་ར་ཀ་པན་མ་དགེ་རྒན་ཡང་ན་ཨ་བ་ལེ་ཙོགས་པོ་ཁྲིག་སོང་པ་ང་ཞའི་ནང་ཚང་རྒྱལ་ལ་འགྲུལ་ཉན་ཏེ་ནོག། ཏེ་ང་ཞའི་སློབ་གྲྭ་དག་ས་མ་རྒྱལ་ལ་འགྲུལ་ཏེ་ཡོད། ཏེ་ནེ་ཨི་ཚང་མ་ཏེ་ནེ་ང་ཞ་ཀམ་ཡབ་ཆ་ཅེས་སི་ཕི་ཡ་ཨི་ཚང་མ་མཐར་སྐྱེལ་ཆ་ཅེས་སི་ཕི་ཡ་ཏེ་ནེ་ང་ཞ་ཚང་མའི་རོགས་ཡོད། ཨེ་ཇུ་ཀེ་ཤན་ཌི་པཱརޓ་མེནཊ་ཏེ་ནེ་ཌའི་རེག་ཊར་སྐུ་མདུན་ནི་བཏང་ཁན་ཅིག་ཏེ་ནེ་ང་ཞའི་ཨེ་ཇུ་ཀེ་ཤན་ཌི་པཱརޓ་མེནཊ་ཏེ་ནེ་ཨེ་ཇུ་ཀེ་ཤན་ཨོ་ཕི་སར་དང་སེ་ཏེ་ནེ་ཏེ་ན་ཟུ་ཏེ་ནེ་ང་ཏང་ཏེ་ནེ་པབ་ལིག་རི་པར་ཛེན་ཊེ་ཊིབ་རུ་ཁོང་ཚང་མ་ཀོན་སལ་ལ་བཞུགས་སེ་ནོག། ཏེ་ན་ཚོ་ང་ཏང་བི་ཌི་སི་བཞུགས་སེ་ནོག། སར་པঞ্ಚ་བཞུགས་སེ་ནོག། ཏེ་ན་ཚོ་ཕ་མ་ཚང་མས་ཁོང་ཚང་མས་རོགས་མ་རྒྱལ་ལ་སལ་ཏེ་ཀ་ཟུག་ཅིག་ང་ཞ་ཅི་དགོས་འཛོམས་ཡོད་ན་ཁོང་ཚང་མས་འདྲ་འདྲ་རོགས་སལ་ཏེ་ཏེ་ནེ་ང་ཞའི་སློབ་ཕྲུག་ཚང་མ་ཨི་ཚང་མ་ཅི་ཚང་མ་རྒྱལ་ལ་ཐོབ་ཨིན་དང་ཡོད་མ་རྒྱལ་ལ་ཡོད། ཏེ་ན་ཚོ་ཏེ་ནེ་ང་ཏང་ཞུའི་ཕྱོགས་ནེ་ཡུ་ཊི་ཨེཌ་མི་ནི་སི་ཊ੍ރེ་ཤན་ནི་ཕྱོགས་ནེ་ཏེ་ནེ་ང་ཞ་གྲ་སྒྲིག་མ་རྒྱལ་ལ་ཨི་ཁ་ནེ་ཨའི་སི་ཊི་ལེབ་ཡོད། ཀ་བོའི་ཁ་ནེ་ཕྲུ་གུ་ན་མ་ཏེ་མང་པོ་ཅིག་ཕན་ཐོགས་ཆ་རུ་ཁོ་ན་ཏེ་ནེ་ང་ཞ་ཀམ་པིའུ་ཊར་ལེབ་བོ་ཏེ་བོའི་ཁ་ནེ་ཕྲུ་གུ་ན་མ་སྐྱིད་པོ་ཚོར་དུག་བདེ་མོ་ཚོར་དུག་མ་རྒྱལ་ལ་ལོབས་སུག། མཉམ་པོ་མཉམ་པོ་ཏེ་ནེ་ང་ཞ་སི་མཱརཊ་ཝའིཊ་བོཌ་ཡོད། ཏེ་བོའི་ཁ་ནང་ཏེ་ནེ་ཁོ་ན་ཕྲུ་གུ་ན་མ་མང་པོ་ལོབས་དུག། ཏེ་ནེ་ང་ཞ་ཨི་ཀ་ཀམ་པོ་ཟིཊ་ཏེ་ནེ་ལེ་བོ་རེ་ཊོ་རི་ཡང་ཡོད། སའེན་སི་ཏེ་ནེ་ཏེ་ཡང་ཕུལ་ཨི་ཀུ་ཝིབ་ཡོད།